སྡེ་ཚན་14པ། ཚེ་མི་རྟག་པ་ཡིན་མཁན་དང་གཟུགས་པོ་སྙིང་པོ་ཅང་མེད་པ་སང་གཟུགས་པོ་ཆགས་པ་ཅོ་མི་དགོས་ཚུལ་ལི་སྐོར། ཤོ་ལོ་ཀ་56པ། ལུས་རྟ་དལ་བ་མཐར་སྐམ་མཐར་འདྲུལ་ཞིང་། ཐ་མར་མི་གཙང་སྙིང་པོ་མ་མཆིས་པ། རྣམ་པར་འཇིག་རྟེན་བསྔགས་པར་འགྱུར་བ་སྟེ། སོ་སོར་དགྱེས་ཆོས་ཅན་དུ་མཁྱེན་པར་མཛོད། སངས་རྒྱས་བཅོམ་ལྡན་འདས་སི་མདོའི་ནང་ང་དགེ་སློང་དག་ཤི་ཞིང་དུས་ལས་འདས་པའི་ལུས་ཉེ་དུ་རྣམས་ཀྱིས་མེས་བསྲེགས་པའམ་ཆུས་བསྐུར་བའམ་སའི་འོག་ཏུ་འཛུད་པར་བྱེད་ཅིང་ཡང་ན་ནི་རླུང་དང་ཉི་མ་དག་གིས་སྐེམས་པར་འགྱུར་རོ། ཡང་ན་ནི་དུད་འགྲོའི་སྐྱེ་གནས་སུ་གཏོགས་པའི་སྲོག་ཆགས་སྣ་ཚོགས་པ་ཟ་བར་འགྱུར་རོ་གསུངས་མཁན་པའི་དོན་དག་བཀྲལ་ཏེ། ཤི་སྟེ་སྟིང་ན་རང་ངི་གཟུགས་པོ་མེ་བསྲེགས་ཏེ་ཐལ་བ་གྱུར་ཏེ་འཇུག་པའི་ཀ་ཅང་མེད་མཁན་གྱུར་ཅེས་དང་། ཡང་ན་ནི་སའི་འོག་ག་བཀབ་སྟེ་སྐམས་ཏེ་ཆ་ཅེས་དང་། དེ་སྣ་ཚོགས་ལ་རླུང་པོ་དང་ཉི་མའི་ནང་ང་འཕངས་བོར་ཏེ་རྙིང་པ་དང་གོག་པོ་གྱུར་ཅེས་དང་། ཡང་ན་ནི་ཆུའི་ནང་ང་འཕངས་ཏེ་རུལ་ཅེས་དང་འཇུག་པའི་ཀ་སེམས་ཅན་ཆེ་ཆུང་འདྲ་མི་འདྲ་ཟོས་ཏེ་དུམ་བུ་དུམ་བུ་ཕུད་ཅེས་དང་མི་གཙང་བ་གྱུར་ཅེས་ཅན་ཡིན་པ་སང་ན་གཟུགས་པོ་སྙིང་པོ་མེད་མཁན་པོ་མཁྱེན་ན་མཛད་དགོས། ཤོ་ལོ་ཀ་57པ། དེ་ཙམ་བརྟན་པོ་ཡིན་མཁན་ནི་འཇིག་རྟེན་པོའང་ཞག་ཅིག་གི་ཞག་ག་ཞིག་ཅེས་ཅན་ཡིན་ན་རང་ངི་གཟུགས་པོ་ད་ཟེར་ཅི་དགོས་ཡིན་མོལ་ཏེ། ཤོ་ལོ་ཀ་57པ། ས་དང་ལྷུན་པོ་རྒྱ་མཚོ་ཉི་མ་བདུན། འབར་བས་བསྲེགས་པའི་ལུས་ཅན་འདི་དག་ཀྱང་། ཐལ་བ་ཡང་ནི་ལུས་པར་མི་འགྱུར་ན། ཤིན་ཏུ་ཉམ་ཆུང་མི་ལྟ་སྨོས་ཅི་འཚལ། ལོ་དུང་ཕྱུར་50་སོང་ཚར་མཁན་ནི་འདི་འཛམ་གླིང་གང་མ་བོའང་ཞག་ཅིག་གི་ཞག་མེད་མཁན་གྱུར་ཅེས་དང་། དེ་སྣ་ཚོགས་ལ་རིའི་རྒྱལ་པོ་རི་རབ་གཙོས་པའི་རི་ཆེ་ཆུང་ཚང་མ་དང་ཁྲི་རྒྱ་མཚོ་ཆེན་མོ་ཀུན་ནང་ནམ་ཞིག་གི་དུས་ལ་ནམ་མཁའ་ན་ཉི་མ་བདུན་ཤར་ཏེ་ཚིར་ཚིར་ལ་ཚིག་གིན་ཆ་ཡིན་ནོག། དེ་བོའང་ག་ཟུག་ག་ཟེར་ན། དུས་རིང་མོ་ཞིག་ན་འཛམ་བུ་གླིང་ངི་ཀ་ཆར་པ་མ་ནེ་བབས་ས་མ་ནོག། དེ་དུས་ལ་འཇིག་རྟེན་ནི་ནང་ང་སོ་ནི་རིགས་དང་ཆུ་ཆུང་ངུ་ནི་རིགས་ཚང་མ་སྐམ་ས་ནོག། ཡང་དུས་རིང་མོ་ཞིག་ན་ཆར་པ་མ་ནེ་མ་བབས་ས་འཇིག་རྟེན་ནི་ཀ་ཉི་མ་གཉིས་པ་ཞིག་ཤར་ཏེ་འཛམ་བུ་གླིང་ངི་ཀ་ཆུ་ཆེན་མོ་བཞི་མ་ལ་གཞན་ཆུ་ཚང་མ་སྐམ་ས་ནོག། དེ་སྣ་ཚོགས་ལ་འཇིག་རྟེན་ནི་ཀ་ཉི་མ་གསུམ་པ་ཤར་ར་ནང་ཆུ་ཆེན་པོ་བཞི་དང་མཚོ་མ་དྲོས་པ་ཙོགས་སི་མཚོ་ཆེན་མོ་ཀུན་ནང་སྐམ་ས་ནོག། ཉི་མ་བཞི་པ་ཤར་ར་ནང་རྒྱ་མཚོ་ཆེན་མོའི་ནང་ང་ཤིང་ཏ་ལ་ཙམ་ཞིག་སྐམ་ས་ནོག། མ་ཚད་དཔག་ཚད་1་ནེ་དཔག་ཚད་100་ཚུགས་པའང་སྐམ་ས་ནོག། ཉི་མ་ལྔ་པ་ཤར་ཟ་ན་རྒྱ་མཚོ་ཆེན་མོ་དཔག་ཚད་200་ཚུགས་པའི་ཆུ་སྐམ་ས་ནོག། ཉི་མ་དྲུག་པ་ཤར་ཟ་ན་ཆུ་ཐིགས་པ་གཅིག་ཡང་མ་ལུས་ས་འཇིག་རྟེན་འདི་དང་རིའི་རྒྱལ་པོ་རི་རབ་བང་དུད་པ་བིངས་ཏེ་ཐོང་ལྕགས་མེ་སྲེག་མཁན་རྩེ་ཁྲོད་ལ་བོར་ར་ཙོགས་ལ་དུད་པ་བིང་ང་ནོག། ཉི་མ་བདུན་པ་ཤར་ར་ནང་སྟོང་གསུམ་གྱི་སྟོང་ཆེན་པོ་གང་མ་མེ་འབར་ར་ནོག། དཔེ་བཏང་ན་མར་སོ་མ་ཡང་ན་ཡུངས་ཀར་རི་མར་མེ་སྲེག་ན་ཐལ་བའང་མི་ལུས་ས་ཙོགས་ལ། ཚིག་ག་ཚིག་ག་ནོག། དོན་དག་པོ་ཡོད་ཚད་ཚང་མ་མེ་ཡ་ཚིག་སྟེ་རང་ངང་ཤི་ཡ་ནོག། ཡང་དུས་ཤིག་འཇིག་རྟེན་པོ་ཆུ་ཞིག་པའི་དུས་དང་རླུང་པོ་ཞིག་པའི་དུས་སང་ཡོང་ང་ནོག། སོང་པ་སང་འཇིག་རྟེན་པོ་གང་མའང་ཞག་ཞིག་ཐལ་བ་བཟོ་ཅིག་ཡང་མ་ལུས་པའི་དུས་ཤིག་ཤར་ན། མི་ཙོགས་སི་ཉམ་ཆུང་ཞིག་ད་མེད་མཁན་གྱུར་ཅེས་ཟེར་དགོས་མེད་དེ་ནོག། འདི་ཚང་མ་སངས་རྒྱས་སི་ཞལ་ན་ཉི་མ་བདུན་འཆར་བའི་མདོའི་ནང་ང་གསུངས་མཁན་ནང་བཞིན་བཤད་དེ་ནོག། ཤོ་ལོ་ཀ་58པ། ཚེ་མི་རྟག་པ་དང་གཟུགས་པོ་སྙིང་པོ་མེད་མཁན་ཡིན་པ་སང་འཁོར་བ་རྩོག་པོ་ཚོར་དགོས་ཚུལ་ལི་སྐོར། དེ་ལྟར་འདི་ཀུན་མི་རྟག་བདག་མེད་དེ། སྐྱབས་མེད་མགོན་མེད་གནས་མེད་དེ་སླད་དུ། འཁོར་བ་ཆུ་ཤིང་སྙིང་པོ་མེད་པ་ལ། མི་མཆོག་ཁྱོད་ཀྱིས་ཐུགས་ནི་དབྱུང་བར་མཛོད། སྔོན་ལ་རྒྱས་པ་བཅོས་ཏེ་བཤད་ཚར་མཁན་ནང་བཞིན། འཁོར་བ་ཟེར་མཁན་པོ་རྟག་པ་བརྟན་པོ་མེད་མཁན་དང་མ་ཚད་རང་ངི་གཟུགས་པོ་དང་བདག་ཟེར་མཁན་པོའང་ཕུང་པོ་ལྔ་པོའི་སང་ཡང་སོ་སོ་ཞིག་བཙལ་ཏེ་ཐོབ་རྒྱུ་མེད་པ་སང་བདག་མེད་མཁན་དང་། སྡུག་བསྔལ་ལི་ཀ་ནེ་སྐྱོབ་ཐུབ་མཁན་ནི་སྐྱབས་དཔོན་པོ་མེད་མཁན། རོགས་བཅོ་ཐུབ་མཁན་ནི་མགོན་མེད་མཁན། ལྷོད་ལྷོད་བཅོས་ཏེ་སྡུག་བསྔལ་མེད་ས་འདུག་ཡིན་བསམ་ན་འདུག་སའི་གནས་སྐབས་མེད་མཁན་ཞིག་ཡིན་ནོག། དེ་ཕི་ཡ་ཆུ་ཤིང་ཡང་ན་ཀེ་ལེ་སྡོང་པོ་ཙོགས་ལ་སྙིང་པོ་མེད་མཁན་ཡིན་མཁན་ནི་འདི་འཁོར་བ་བོ་རྒྱལ་པོ་ཉེ་རང་ངི་ཐུགས་སེམས་པོ་ཆགས་ཏེ་མ་བཞུགས་ས་སྡུག་བསྔལ་ཅན་ཡིན་ནོག་བསམས་ཏེ་མཁྱེན་ན་མཛད་དགོས་ཏེ་ནོག། ཤོ་ལོ་ཀ་59པ། དལ་འབྱོར་རི་མི་ལུས་པོ་ཐོབ་པ་དཀགས་པོ་ཡིན་མཁན་དང་ཏེ་བོ་དོན་དག་ཅན་ཡོད་མཁན་གྱུར་བཅུག་དགོས་ཚུལ་ལི་སྐོར། རྒྱ་མཚོ་གཅིག་ན་གཉའ་ཤིང་བུ་ག་དང་། རུས་སྦལ་ཕྲད་པ་བས་ཀྱང་དུད་འགྲོ་ལས། མི་ཉིད་ཆེས་ཐོབ་དཀའ་བ་མི་དབང་གིས། དམ་ཆོས་སྤྱོད་པ་བསྟེན་ར་མཆིས་པར་མཛོད། དུད་འགྲོའི་ནང་ན་མིའི་སྐྱེ་ཅེས་པོ་མང་སྟེའང་དཀགས་པོ་དང་དཀོན་མོ་ཞིག་ཡིན་མཁན་པོ་སངས་རྒྱས་སིས་ཡང་དག་པར་བསྟན་པའི་ལུང་ངི་མདོའི་ནང་ང་གསུངས་ཏེ་ཡོད་མཁན་ནི་དཔེ་ཞིག་དང་སྦྱར་ཏེ་གསུངས་ཏེ་ཡིན་ནོག། དཔེ་ནི། ཁྲི་རྒྱ་མཚོ་ཆེན་མོའི་མཐིལ་ལ་དུས་རྒྱུན་ལ་གནས་ས་གཅིག་གི་ཀ་འདུག་མཁན་ནི་རུས་སྦལ་བཞར་བ་ཞིག་ལོ་100་རེ་བར་ལ་ཆུའི་ཁ་ཐོག་ག་ལན་རེ་རེ་བིང་མཁན་ཞིག་ཡོད་ཀྱག། ཏེ་རྒྱ་མཚོ་ཆེན་མོའི་ཁ་ཐོག་ལ་གཉའ་ཤིང་བུ་གང་གཅིག་པ་ཞིག་ལིང་ངིན་འདུག་སྟེ་ཡོད་ཀྱག། ཏེ་གཉའ་ཤིང་བོ་ཤར་རི་ལྷུང་པོས་ནུབ་བ། ལྷོའི་ལྷུང་པོས་བྱང་ང་། ནུབ་བི་ལྷུང་པོས་ཤར་ལ། བྱང་ངི་ལྷུང་པོས་ལྷོ་བ་ཁྱེར་རིན་ཞིག། ཧྲིབ་ཅིག་ཡང་ཕྱོགས་གཅིག་ག་འདུག་བཅུག་ག་མེད་ཀྱག། སོང་པ་སང་ཏེ་རུས་སྦལ་བཞར་བའོ་ལོ་100་རེ་མཚམས་ལ་ལན་རེ་རེ་ཆུའི་ཁ་ཐོག་ལ་བིང་ཙ་ན། རུས་སྦལ་ལི་སྐེ་བོ་ཏེ་གཉའ་ཤིང་ངི་བུ་གང་ངི་ནང་ང་ཆུད་ཅེས་པོ་ཙམ་ཞིག་མི་སྲིད་ཅེས་ཡིན། ཏེ་སང་མི་སྲིད་ཅེས་པོ་དུད་འགྲོའི་ནང་ན་མིའི་སྐྱེ་ཅེས་པོ་མང་ང་དཀགས་པོ་ཞིག་ཡིན་ནོག། ཅི་ཟེར་ན། དུད་འགྲོ་འགྲོ་བ་རིགས་དྲུག་གི་ནང་ན་མང་སྟེའང་གཏི་མུག་ཅན་དང་གླེན་པ་ཞིག་ཡིན་ནོག། ཏེ་ཕི་ཡ་རྒྱལ་པོ་ཉེ་རང་ངིས་མི་ལུས་ལན་གཅིག་ཐོབ་མཁན་པོ་འཕྲོ་བརླག་ག་མ་སལ་ལ་དོན་དག་ཅན་ཞིག་གྱུར་བཅུག་ག་མཛད། འདི་དཔེ་ཀུན་དོན་དང་སྦྱར་ན། རྒྱ་མཚོ་ཆེན་མོ་འཁོར་བ་ཙོགས་དང་། རུས་སྦལ་ནི་མི་དང་། རུས་སྦལ་བཞར་བ་ཡིན་མཁན་པོ་ནི་མ་རིག་པ་དང་། རུས་སྦལ་ཕྱོགས་གཅིག་ག་འདུག་མཁན་པོ་ནམ་སང་མ་རིག་པ་དང་ལས་དང་ཉོན་མོངས་བཅིངས་སེ་ཡིན་མཁན་དང་། ལོ་100་རེ་བར་ལ་རུས་སྦལ་ཆུའི་ཁ་ཐོག་ལ་བིང་མཁན་པོ་ནི་མང་ཆེ་ངན་སོང་ངི་ནང་ལུས་ཤེས་དང་། སྐབས་རེ་བརྒྱ་ལམ་ན་བདེ་འགྲོ་ལྷ་དང་མིའི་ནང་ང་སྐྱེ་ཅེས་དང་། གཉའ་ཤིང་པོ་སངས་རྒྱས་སི་བསྟན་པ་དང་། གཉའ་ཤིང་ང་བུ་གང་གཅིག་མ་ནེ་མེད་མཁན་པོ་དགེ་བའི་བཤེས་གཉེན་དང་། གཉའ་ཤིང་པོ་གནས་ས་གཅིག་གི་ཀ་མི་ལུས་ཤེས་པོ་སངས་རྒྱས་སི་བསྟན་པ་འཛམ་བུ་གླིང་གཅིག་པོ་མན་པ་གླིང་གཞན་དང་གཞན་ལ་སྤོ་ཡིན་སྤོ་ཡིན་དར་ཅེས་ཀུན་ཡིན་ནོག། ཤོ་ལོ་ཀ་60་པ། མི་ལུས་ཐོབ་པ་མ་དཀའ་མོ་ཡིན་པ་སང་ཏེ་བོ་འཕྲོ་བརླག་བཏང་ན་བདེན་པའི་བསམ་པ་མེད་མཁན་རང་ཡིན་ནོག་གསུངས་མཁན་ནི་སྐོར། གང་ཞིག་གསེར་སྣོད་རིན་ཆེན་སྤྲས་པ་ཡིས། ངན་སྐྱུགས་ཆགས་པར་བགྱིད་པ་དེ་བས་ནི། གང་ཞིག་མི་རུ་སྐྱེས་ན་སྡིག་པ་དག། བགྱིད་པ་དེ་ནི་ཆེས་རབ་བླུན་པ་ལགས། སུ་ཞིག་གིས་གསེར་ལ་བཅོས་མཁན་ནི་སྣོད་ཅིག་ཕི་ལོག་ན་ཧྱུ་བྱུ་རུ་མུ་ཏིག་པདྨ་རཱ་ག་ཨིནྡྲ་ནཱི་ལ་རྡོ་རྗེ་ཕ་ལམ་དང་གཟི་ཙོགས་སི་རིན་པོ་ཆེ་འདྲ་མིན་འདྲའི་ཕྲ་བཅུག་སྟེ་ཡོད་མཁན་ནི་པེ་ནེ་འབུམ་ཕྲག་མང་པོ་རི་ཅེས་སི་སྣོད་ཅིག་ག་སྐྱུག་སྣོད་བཅོ་ན་ཏེ་བོ་མི་ཚང་མས་ཁྲེལ་ལ་ཡིན་ནོག། ཡིན་ནའང་ཏེ་བོའི་སང་ཐུ་བ་མི་ལུས་རིན་ཅན་པོ་ཐོབ་སྟེ་ནའང་སྡིག་པ་བཅོ་མཁན་ནི་མི་བོ་མང་སྟེའང་ཐབས་སྡུག་ཅིག་ཡིན་ནོག། ཤོ་ལོ་ཀ་61་པ། རྒྱལ་པོ་སངས་རྒྱས་སི་གོ་འཕང་ཚུགས་པ་སླེབས་ཐུབ་ཅེས་སི་འཁོར་ལོ་ཆེན་མོ་བཞི་ཚང་སྟེ་ཡོད་པ་སང་ཆོས་བཅོ་དགོས་ཏེ་ཡིན་ནོག་གསུངས་མཁན་ནི་སྐོར། མཐུན་པར་གྱུར་པའི་ཡུལ་ན་གནས་པ་དང་། སྐྱེས་བུ་དམ་པ་ལ་ནི་བསྟེན་པ་དང་། བདག་ཉིད་ལེགས་སྨོན་སྔོན་མྱངས་བསོད་ནམས་ཀྱིས། འཁོར་ལོ་ཆེན་པོ་བཞི་ནི་ཁྱོད་ལ་མངའ། དང་པོ་ཆོས་བཅོ་མཁན་ལ་རྒྱབ་འགལ་དང་གནོད་པ་བཅོ་མཁན་མེད་པ་ཞི་བ་དང་མཉམ་པོ་ཆོས་བཅོ་སའི་ཡུལ་ཕྱོགས་ལ་ཡོད་ཅེས་དང་། གཉིས་པ། ཡོན་ཏན་ཕུན་སུམ་ཚོགས་མཁན་དང་ཡང་ན་ཉམས་ལེན་ཕུན་སུམ་ཚོགས་མཁན་ནི་བླ་མ་དགེ་བའི་བཤེས་གཉེན་ཙོགས་ཀུན་དང་མཉམ་པོ་ལུས་ན་རང་ང་ཚུལ་ཁྲིམས་དང་ཡོན་ཏན་དང་སྦྱིན་པ་བཏང་ཅེས་དང་ཤེས་རབ་ཀུན་འཕེལ་བཅུག་མཁན་ནི་སྐྱེས་བུ་དམ་པ་དང་མཇལ་ཅེས་ཡོད་མཁན་དང་ཡང་ན་ཏེ་ཙོགས་སི་མཛའ་བོ་ཡོད་མཁན་དང་། གསུམ་པ། རང་ངིས་ཅི་བཤད་མཁན་པོ་བཅོས་ཏེ་སྒྲུབ་ཐུབ་ཅེས་དང་། བཞི་པ། ཚེ་སྔོན་མའང་རང་ངིས་བསོད་ནམས་མང་པོ་བསགས་ཏེ་ཡིན་པ་སང་དག་ས་ཆོས་སི་སྣོད་གྱུར་ཏེ་ཡིན་མཁན། ཏེ་བཞི་པོ་ཐེག་མཆོག་འཁོར་ལོ་ཆེན་པོ་བཞི་ཟེར་ཏེ་དཔེར་ན་ག་རིའི་འཁོར་ལོ་བཞི་ཀ་ཚང་སྟེ་ཡོད་ན་ག་རུ་ཆ་ནང་སླེབས་ཐུབ་པ་ཙོགས་ལ། ཐེག་མཆོག་འཁོར་ལོ་བཞི་ལྡན་པོ་ཚང་སྟེ་ཡོད་ན་རང་སངས་རྒྱས་སི་གོ་འཕང་ཚུགས་པའང་རང་སངས་རྒྱས་སི་གོ་འཕང་ཚུགས་པའང་སླེབས་ཐུབ་ཅེས་ཡིན་པ་སང་ན་ཏེ་ཙོགས་སི་འཁོར་ལོ་ཆེན་པོ་བཞི་པོ་ནི་རྒྱལ་པོ་ཉེ་རང་ང་ཚང་སྟེ་ཡོད་པ་སང་ན་ད་ཆོས་ཉམས་ལེན་མཛད་དེ་སངས་རྒྱས་སི་གོ་འཕང་ཚུགས་པ་སྐྱོད་ད་མཛད།